चलो ना मांकर सब सत्कार करदेवा। रंजना हाँ रंजना मु तो एबे पूरा एका ही गली रंजना मु तो एबे पूरा एका ही गली शिशु थिबा अवस्था रे मो पिता चली गले आउ एबे एबे मो मां मते छाड़ी के चली गले मु एबे कोन करबी रंजना मु एबे कोन करबी तमे कौन पर व्यस्त हो जी? जहाँ पर कहीं ना था से दिव दिव महादिव से जल रुद्र सहारा ही था। तमें निजक निज एकुटिया मन करनी देख आ तमें एमती भांगी पड़नी जहाँ हबार कथा तो हो सारा। चल मां को सब सत्कार करदेवा। रंजना कथाटे कहि बोली भाबुछि कहून तमरी सहित मु एते दिन मिलामिशा कर सारलेनी हेले ए जाय मु तम प्रकृत परिचय पाई पारिनी मो परिचय हाँ तम अरे मो परिचय मु भी ठीक भाव जानी नहीं कहीं ना शिशु थी अवस्था मो पिता चली गले आ मो परिचय मो मां को शुणी तुम जदि शुणा चाहूच ताहले सुन रंजना ठीक अच्छे मो परिचय सुन सुन परिचय मोर हाँ हाँ आलोर शिकावर नाम प्रशांत मोर अवंती रे मो घर अवंती रंजना अवंती रे घर परिचय मोर नाम प्रशांत मोर अवंती रे मो घर अनंत देव मोर प्रियर पद्मावती जननी मोर अते मु तांक कुमार सुन परिचय मोर शिकावर नाम प्रशांत मोर अवंती रे मो घर
জন্ম কালু পিতা মোর শত্রু হাতে দেলে প্রাণ বেশি পালি মো জননী এই ছন্তি জীবদান রঞ্জনা জন্ম কালু জন্ম কালু পিতা মোর শত্রু হাতে দেলে প্রাণ পোষি পালি মো জননী ଦେଇଛନ୍ତି ଜୀବଦାନ ଧନ ସମ୍ପତ୍ତି କିଛି ମୋ ନାହିଁ ବୁଲୁଛି ଆଜି ପେଟର ପାଇଁ ଗୀତରେ ଭାଷେ ସେ ଖନ ଶୁଣ ପରିଚୟ ମୋର ଆଲୋର ଶିକାବର ନାମ ପ୍ରଶାନ୍ତ ମୋର ଅବଧିରେ ମୋ ଘର শুনিল তো মো পরিচয় ହଁ ବୀର ସତରେ ତମ ପରିଚୟ ପାଇକିନା ମତେ ବହୁତ ଭଲ ଲାଗିଲା ଆଉ ତମ ନା ବହୁତ ବଢିଆ ହେଇଛି ତମ ନା ସତରେ ହଁ ପରା ହେଲେ ରଞ୍ଜନା ତମେ ପରା ଗୋଟେ କଥା କହିବାକୁ ଚାହୁଁଥିଲ ଆରେ କୋଉ କଥା ତାହେଲେ ତମେ ସେ କଥା ଶୁଣିବ ନିଶ୍ଚୟ ଶୁଣିବି ରଞ୍ଜନା ନିଶ୍ଚୟ ଶୁଣିବି ହେଲେ ବୀର ତମ ହାତରେ ସେ ପଟିଟା ଖୋଲିଦେବା ବହୁତ ଦିନ ହେଇଗଲାଣି ତମ ହାତରେ ସେ ପଟି ଖୋଲି ସାରିଲା ପରେ ମୁଁ ନିଶ୍ଚୟ ତମକୁ ସେଇ କଥା କହିବି ଜାଣିଛ ମତେ ନା ଭାରି ଦୋଷୀ ଦୋଷୀ ଲାଗୁଛି କାହିଁକି ନା ଅଜାଣତରେ ମୁଁ ତମ ହାତରେ ସରଭିଦ କରିଦେଇଛି ସତରେ ମତେ କ୍ଷମା କରିଦେବ ତମେ ଆରେ ସେଇଟା ବି ନାହିଁ କମି ଯାଇଛି ହେଲା ମୁଁ ଟିକେ ଦେଖିବା ମୁଁ ଚାହେଁ ସେଇଟା ଆରେ ସେ କଥା ଶୁଣିବା ପାଇଁ ତ ମୁଁ କେତେବେଳଠୁ ଅପେକ୍ଷା କରିଛି ସତରେ ରଞ୍ଜନା ଦେଖ ନା ମତେ ନା ଭାରି ଲାଜ ଲାଗୁଛି ଆରେ ଏମିତି କୋଉ କଥା ଯେ ତୁମକୁ ଲାଜ ଲାଗୁଛି ସେ କଥା ଶୁଣିଲେ ତମେ ରାଗିଯିବନି ତ ଆରେ ଏମିତି କେମିତି କୋଉ କଥା ଯେ ମୁଁ ରାଗିବି କହିଲ ଦେଖ ବାବା ଦେଖ ସେ କଥା ତାହେଲେ ମୁଁ କହୁଛି ନା ମୁଁ ନା ତମକୁ ତମେ ମତେ ତାପରେ ସତରେ ସତରେ କଣ ତମେ କିଛି ବୁଝିପାରୁନ ଆରେ ଠିକ ସେ କହିଲେ ସିନା ବୁଝିବି ଠିକ ସେ କହୁନ ମୁଁ ନା ତମକୁ ତମେ ମତେ ଆଉ ତାପରେ ଯେବେ ସେ ପ୍ରଥମ ଥର ପାଇଁ ଦେଖିଥିଲି ମା ତମକୁ ମନେ ଅଛି ନା ନାଇଁ ମନେ ନାହିଁ ଯେବେ ସେ ପ୍ରଥମ ଥର ପାଇଁ ତମକୁ ଦେଖିଥିଲି ନା ସେବେଠାରୁ ଏଇ ମୋ ମନ ଭିତରେ ଗୋଟେ କଥା କହିବି ବୋଲି ଭାବିକି ରଖିଛି ଆରେ କହିବାର ଅଛି ଯଦି ଶୀଘ୍ର କୁହ କାହିଁକି ନା ମତେ ବି ଅନେକ ଦୂର ଯିବାର ଅଛି କଣ କେମିତି ହରବର ହେଇଯାଉଛି
ଜାଣିଛ ମୁଁ ନା ତମକୁ ଆରେ କହୁନ ମୁଁ ନା ତମକୁ ତମେ ମତେ ତାପରେ ଭଲ ପାଉଛି। ଏମିତି କଣ ପାଇଁ ମୋ ଭଲ ପାଇବାକୁ ମନା କରିଦେଉଛ ଯେ ତମେ? ମୁଁ କଣ ଦେଖିବାକୁ ସୁନ୍ଦରୀ ନୁହଁ? ସେମିତି କଥା ନୁହେଁ ରଞ୍ଜନା। ଆଉ ପୁଣି କଣ ଯେ? ତମେ ଟିକେ ବୁଝିବାକୁ ଚେଷ୍ଟା କର ମୁଁ ରଞ୍ଜନା। ଆଉ କିଛି ବୁଝିବିନି। ତମେ ଗୋଟେ ରାଜକୁମାରୀ ହଁ ତ ଆଉ ମୁଁ ଗୋଟେ ଦିଗହରା ପଥିକ। ମୋର କେହି ନାହାନ୍ତି ରଞ୍ଜନା। ମୁଁ ପୁରା ଏକା। ଆଉ ତମକୁ ମୁଁ କେବେ ବି ଭଲ ପାଇପାରିବିନି ରଞ୍ଜନା, କେବେ ବି ନୁହଁ। ଏଇ ତମେ ସେମିତି ଜମାରୁ ବି କୁହନି। ଭଲ ପାଇବାରେ ଟଙ୍କା ପଇସା ଧନ ସମ୍ପତ୍ତି କିଛି ମଧ୍ୟ ଦେଖାଯାଇନଥାଏ। ଆଉ ଜାଣିଛ ଜାତି ଅଜାତି ମଧ୍ୟ କିଛି ମଧ୍ୟ ଦେଖାଯାଇନଥାଏ। ପ୍ରେମ ହେଉଛି ପ୍ରକୃତରେ ଈଶ୍ୱରଙ୍କ ବରଦାନ। ଏଇ ସେଇଟା ପରସ୍ପରଙ୍କ ମଧ୍ୟରେ ହୋଇଥାଏ। ଆଉ ଜାଣିଛ ତମେ ହିଁ ପ୍ରକୃତରେ ସେଇ ପୁରୁଷ ଯାହାକୁ ମୁଁ ସତରେ ଏତେ ଭଲ ପାଉଛି। କହିଲି ପରା ରଞ୍ଜନା, ମୁଁ ତୁମକୁ କେବେ ବି ଭଲ ପାଇପାରିବିନି ହେଲା। ପ୍ରେମକୁ ମୋରା ଏ ବୀର ଘୃଣା ନ କର। आहे राजा कुमार ମୁଁ ତୁମର ତୁମି ମୋର हो सात जनमर। I love you. ए प्रसाद I love you. ସେଇଟା କେବେ ବି ସମ୍ଭବ ନ ହେଲା। ସତରେ ମୁଁ ତମକୁ ବହୁତ ଭଲ ପାଉଛି। ଏ ବୀର ଯଦି ପ୍ରେମ କରିବି ଜୀବନକୁ ମୁଁ ଦେବି। ଯଦି ପ୍ରେମ କରିବି ଜୀବନକୁ ମୁଁ ଦେବି। ଦେଖିବା ସାରା ସଂସାର, ଦେଖିବା ସାରା ସଂସାର। ମୁଁ ତୁମର ତୁମି ମୋର ସୁନ୍ଦର ସାତ ଜନମର।
तमे टिके बुझिबा को चेष्टा करो रंजना मु तुमको केबे भी भलो पाई पारिबिनी हला एबी जदि मो सखी माने थांते ना सतरी मो सहचरी माने ना तुमको बुझे दे थांते हेले तमे कोन पे बुझु ना जी सतरी मु तुमको बहुत भलो पाउछी रंजना तमे मो प्रेम जमारू आशा करो ना कहली परा जमारू आशा इमा कोन पे आशा तू करो ना राजनंदिनी लगाना लगाना प्रेम मोहनी राजमहल रसी मोहि गरीब भिखारी राजमहल रसी मोहि गरीब भिखारी तोर मोर प्रेम केबे सत हबनी आशा तू करो ना राजनंदिनी लगाना लगाना मोहनी तुम कोन पागल ही जाइछ कि तम प्रेमरी पर मु पूरा पागल ही जाई छी रूप सी कनक गोरी करिछु मोर हृदय चोरी रूप सी कनक गोरी करिछु मोर हृदय चोरी प्रेम नुहे पिला खेड़ा फेरी जारे राम बर प्रेम नुहे पिला खेड़ा फेरी जारे राम बर सुधा कहे कथा आउ भाषणी आशा तू करो ना राजनंदिनी लगाना लगाना प्रेम मोहनी तमे टिके बुझिबा को चेष्टा करो रंजना कौन पाई मुझे मु भला पाई छी आउ जानिछ तमरी पाई ना मु निश्चय जीवन भी दे देबी देई दियो मोर किछि जीवनी हला ए बीरा देखो ना कौन पाई तमे मु भला पाइबा बुझु ना जी ए तमे कोन मते शंख दीपट आउ तो पाई सिंदूर दे पारिबनी नहीं देई पारिबिनी हला तमे कौन पे इत्ते अन्यायकारी हो छी जी सतरी ए तम हातरो से सिंदूर टोपे आ शंका दीपट पाइबा पाई ना मु केते कोन भाबी सारी छी सतरे हां सेटा जम्मा रही पारिबनी बुझिलो तो कौन बाजी ए बिना मते सिंदूर टोपे रे मते शंखा दीपट रे कौन पाइजे ए आई लव यू
बहु करी नहीं जाए मोरा हाथ धरी नहीं जाए मती बहु करी नहीं जाए मोरा हाथ धरी नहीं जाए ताहले सतरे त मते भल पाइबनी କହିଲି ପରା ଭଲ ପାଇବିନି। एमिति कौन पे कहजे सतर मुके एते डर गले जानि छ ए पाउछि मो भला पाउछि दाते पाउछि मो भला पाउछि दाते मागु नाही घोड़ा हाथी मागु नाही जनराती मागुरी दाते राजौआस मागुरी दाते राजौआस मती बहु करी नहीं जाए धरी नहीं जाए मती बहु करी नहीं जाए मोरा हाथ धरी नहीं जाए सतरे सतरे कौन त मते भल पाइबनी କହିଲି ପରା ରଞ୍ଜନା ମୁଁ କେବେ ବି ତମକୁ ଭଲ ପାଇପାରିବିନି ହେଲା। तमको कौन सी कथा मने नहीं ସେ କଥା କୋଉ କଥା? हे भगवान सतरे त भूल जाइछ ଆରେ କୋଉ କଥା? ए मार पर को जीवा समरी तम हातरे मो हाथ छंदी दे मते मध्य कहिथिले औ तमको मध्य कहिथिले जे बाबा हेलो प्रसाद हेलो ଆରେ କୋଉ କଥା? तमको मरा मार पर को जीवा समरी तम हातरे मो हाथ छंदी दे बाबा प्रसाद तू ए झियो रंजन हाथ के भी मध्य छाड़ीबनी बोली कहिथिले आ मते मध्य कहिथिले ए मा रंजना देखली मा मो निरीह पुआ प्रसाद हाथ के भी छाड़ीबनी बोली तुमको सतरे से कथा मने नाही ସତରେ ରଞ୍ଜନା ମୁଁ ମା କହିଥିବା କଥା ପୁରା ଭୁଲି ଯାଇଥିଲି। ରଞ୍ଜନା ଏ ରଞ୍ଜନା हां ମୁଁ ମା କଥା ରଖି ମୁଁ ତୁମକୁ ନିଶ୍ଚୟ ବିବାହ କରିବି ରଞ୍ଜନା। ମୁଁ ତୁମକୁ ନିଶ୍ଚୟ ବିବାହ କରିବି। मु आउ तम सहित कथा हेबी ଆରେ କଥା ବୋଲି ଏ ରଞ୍ଜନା ରଞ୍ଜନା ଏ ରଞ୍ଜନା ତମେ ପରା ମୋ ଛାତିର ସ୍ପନ୍ଦନ ମୋ ଜୀବନ। ଆରେ ତୁମକୁ ଛାଡ଼ି ମୁଁ କ୍ଷଣେ ମଧ୍ୟ ରହିପାରିବିନି ବୁଝିଛ ତ? ହଁ ताले तम सतरे मते भल पा ସତରେ ରଞ୍ଜନା ଏ ରଞ୍ଜନା हां ଛାତିର ସ୍ପନ୍ଦନ ତୁମେ ମୋ ଜୀବନ ତୁମକୁ ଛାଡ଼ିବି ନାହିଁ। ଯେତେ ଝଡ଼
ঝঞ্ঝা সহি ଯିବି ଆଜି ତୁମକୁ ମୁଁ ମନ ଦେଇ ମନ ମୋର କିଛି ହୁଏ କିଛି ହୁଏ କିଛି ହୁଏ साथी पाखरी पाई शांति रति तारा छाई सबु सुख मति मिलिगला साथी तुमको मु मन देई मन मोरा किछि हुए किछि हुए किछि हुए किछि हुए ସତରେ ରଞ୍ଜନା ଆସ ରଞ୍ଜନା ରଞ୍ଜନା ई साथी মথারে তো ভরি দেবি আনিলো না নি সিন্দুর ସବୁଦିନ ପ୍ରିୟତମା ପାଖେ ଥିବ ମୋର এই নালি নালি হস ধরিছি বেহস ମୁଁ ପାଇଛି ପରସ ମୁଁ ପାଇଛି ପରସ ତୋ ବିନା କେହି ନୁହେଁ ଏ ରଞ୍ଜନା हाँ साथी আরে ମୁଁ ଯାହା ସବୁ କହୁଛି ଠିକ ଭାବରେ ବୁଝିପାରୁଛ ତ हाँ परा ଛାତିର ସ୍ପନ୍ଦନ ତୁମେ ମୋ ଜୀବନ ତୁମକୁ ଛାଡ଼ିବି ନାହିଁ ସେ ଝଡ଼ ଝଞ୍ଜା ସହିଯିବି ଆଜି ତୁମକୁ ମୁଁ ମନ ଦେଇ ମନ ମୋର କିଛି ହୁଏ କିଛି ହୁଏ हाँ साथी ମୁଁ ଯାହା ସବୁ କହିଲି ଠିକ ଭାବରେ ବୁଝିପାରିଲ ତ हाँ साथी हाँ ସତରେ ସାଥୀ ଜାଣିଛ ତମକୁ ପାଇକିନା ସତରେ ଆଜି ମତେ ବହୁତ ଖୁସି ଲାଗୁଛି ସତରେ ହଁ ପରା ଆଉ ଜାଣିଛ ଏ ଦେଖ ନା ତମର ଆଉ ମୋର ଏ ପ୍ରେମ ମିଳନ ଦେଖି ଏ ବନ୍ୟାର ସେ କୋଇଲି ମାନେ ମଧ୍ୟ କେଡ଼େ ସୁନ୍ଦର ଗୀତ ଗାଇ ଆମ ମାନେ ସତରେ ରଞ୍ଜନା ଏ ରଞ୍ଜନା ହଁ ଗୋଟେ କଥା କହିବି କୁହନା ତମର ଯୋଉ ଗଭାରେ ରଜନୀଗନ୍ଧାଟା ନା ହଁ ଭାରି ସୁନ୍ଦର ଲାଗୁଛି ସତରେ ସାଥୀ ସତରେ ଏଇଟା ରଞ୍ଜନା ମୁଁ ତମର ପାଇଁ ହିଁ ଲଗେଇଥିଲି ଏ ରଞ୍ଜନା ଗଭାରେ ତୋର ରଜନୀଗନ୍ଧା ହଁ ସାଥୀ ସୁନ୍ଦର ଲାଗୁଛି ସତରେ ସୁନ୍ଦର ଲାଗୁଛି ଏ ରଞ୍ଜନା ଗଭାରେ ତୋର ରଜନୀଗନ୍ଧା ଗଭାରେ ତୋର ରଜନୀଗନ୍ଧା ସୁନ୍ଦର ଲାଗୁଛି ସୁନ୍ଦର ଲାଗୁଛି ନୂଆ ସଜନୀ ଦୟାରାଣୀ ଧରା ଦେଇ ପାସି ଜୀବନୀ ନୂଆ ସଜନୀ ଦୟାରାଣୀ ଧରା ଦେଇ ପାସି ଜୀବନୀ କହିଲୁ ତୋର ଶଶୀ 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 ସୁନ୍ଦର
एते दिन रे पाइछि साथी कटेई देवी ए मधुराती एते दिन रे पाइछि साथी कटेई देवी ए मधुराती राति पाइछि सकाळ हब समय साथी छड़ा रथिब मनमोहिनी चारुबदनी रूपसी रूपसी राणी मनमोहिनी चारुबदनी रूपसी रूपसी राणी तो पाखे मु बंधा अछि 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 सुंदर लाଗୁଛି सुंदर लाଗୁଛି कभारे तोर रजनीगंधा कभारे तोर रजनीगंधा सुंदर लाଗୁଛି सुंदर लाଗୁଛି ए रंजना रंजना कौन है रंजना तुमर कौन है हाँ ଇ ଜାଣିଛ ମୋ ମୁଣ୍ଡ ନା ବହୁତ ଜୋରେ ବୁଲୁଛି। अरे मुंड बुलाଉଛି से वृक्ष मूल किसी समय विश्राम करना साथी किसी समय विश्राम करना ताले आस रंजना